ܚܙܝܢ̈ܢ ܚܒܝܒ̈ܐ، ܚܙܝܢ̈ܐ ܕܐܬܝܪܝܬܐ ܕܥܫܬܐ، ܡܩܪܘܒܚ ܩܬܘܟܘܢ ܚܠܩܬܐ ܚܕܬܐ ܡܢ ܚܘܪܙܢ ܫܒܘܥܝܐ ܚܘܪܙܐ ܕܪܢܝܐ. ܐܕܝܘܡ ܐܚܢܝ ܝܘܚ ܓܘ ܡܬܢ ܚܠܝܬܐ ܡܬܐ ܕܕܝܢܐ. ܥܒܪܢ ܓܘ ܒܝܬ ܓܢܐ ܕܢܝܢܘܐ، ܐܝܢ ܕܝܠܗ ܓܘ ܕܐܗܐ ܡܬܢ ܚܠܝܬܐ، ܝܠܗ ܡܬܐ ܕܕܝܢܐ، ܘܦܘܫܘܢ ܥܡܢ. ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܝܘܚ ܟܠܝܐ ܟܣ ܕܐܢܝ ܫܒܪ̈ܢ ܫܦܝܪ̈ܐ ܘܒܬ ܡܕܥܝ ܠܢ ܠܫܡܢܝܗܝ. ܫܡܘܟ؟ ܕܪܬ. ܪܒܐ ܒܫܝܢܐ. ܫܡܟܝ؟ ܪܝܡ. ܪܒܐ ܒܫܝܢܐ. أنجلينا. أنجلينا. أونيلا. ܩܠܘܟ ܡܪܡ ܠܗ؟ أونيلا. ܚܝܬ. أندرو. ܩܠܘܟ ܡܪܡ ܠܗ؟ أندرو. ܚܝܬ. إيتانا. إيتانا. برونيل. ܡܘܕܝ؟ برونيل. ܪܒܐ ܒܫܝܢܐ. إيوان. ܡܘܕܝ؟ إيوان. إيوان. ميلاد. ܡܘܕܝ؟ ميلاد. ܪܒܐ ܒܫܝܢܐ. ܓܘܪܓܝܣ. ܡܘܕܝ؟ ܓܘܪܓܝܣ. ܓܘܪܓܝܣ. جو. مريم. مريم. ܫܡܟܝ؟ ريتا. ܪܒܐ ܒܫܝܢܐ ܒܝܘܟܘܢ. ܫܡܟܝ؟ ܫܘܚܬܐ. ܡܘܕܝ؟ ܫܘܚܬܐ. ܡܫܘܚܬܐ. ܪܒܐ ܒܫܝܢܐ ܒܝܘܟܘܢ. ܕܐܟܝ ܝܬܘܢ، ܨܦܝܝ ܝܬܘܢ؟ ܫܒܪ̈ܢ ܡܘܚܒ̈ܐ، ܐܝܬܠܢ ܦܣܘܩܬܐ ܐܚܪܬܐ، ܐܝܢ ܕܝܠܗ ܒܘܬ ܠܫܢܢ ܚܠܝܐ. ܫܒܪ̈ܢ ܡܘܚܒ̈ܐ، ܒܣܡ ܠܘܟܘܢ ܠܫܢܢ؟ ܡܚܒܝܬܘܢ ܠܫܢܐ ܣܘܪܝܝܐ؟ ܡܘܪܢ ܗܐ، ܡܚܒܚ ܠܗ ܠܫܢܐ ܣܘܪܝܝܐ. ܡܚܒܚ ܠܗ ܠܫܢܐ ܚܠܝܐ. ܠܫܢܐ ܣܘܪܝܝܐ. ܚܝܝܬܘܢ، ܒܣܡܐ ܓܢܘܟܘܢ. ܫܒܪ̈ܢ ܡܘܚܒ̈ܐ، ܗܕܝܐ ܒܬ ܐܡܪܢܘܟܘܢ ܚܕ ܡܢܕܝ ܘܒܥܝܢ ܡܢܘܟܘܢ ܡܫܡܥܝܬܘܢ ܐܠܝ. ܠܫܢܢ ܚܠܝܐ. ܠܫܢܝ ܚܠܝܐ، ܪܒܐ ܝܡܚܒܢܗ. ܠܫܢܝ ܚܠܝܐ، ܪܒܐ ܝܡܚܒܢܗ. ܠܫܢܝ ܚܠܝܐ، ܐܡܝܢܐܝܬ ܢܛܪܢܗ. ܡܘܕܝ ܥܒܕܚ ܠܫܢܢ ܫܒܪ̈ܢ؟ ܢܛܪܚ ܠܗ. ܡܘܕܝ ܥܒܕܚ ܠܗ؟ ܢܛܪܚ ܠܗ. ܢܛܪܚ ܠܗ ܠܫܢܢ. ܐܬܘܬܐ ܒܐܬܘܬܐ ܟܐ ܝܠܦܢܗ. ܐܬܘܬܐ ܒܐܬܘܬܐ ܟܐ ܝܠܦܢܗ. ܚܝܬ. ܟܡܐ ܕܐܙܠܝ ܘܐܬܝ ܝܘܡܢ̈ܐ، ܓܘ ܠܒܝ ܘܗܘܢܝ ܡܚܡܝܢܝ. ܐܝܟܐ ܡܚܡܚ ܠܗ ܠܫܢܢ ܫܒܪ̈ܢ ܡܘܚܒ̈ܐ؟ ܡܚܡܚ ܠܗ ܓܘ ܗܘܢܝ ܘܬܚܡܢܬܢ. ܐܝܟܐ؟ ܗܘܢܝ، ܬܚܡܢܬܐ. ܬܚܡܢܬܐ ܘܓܘ ܠܒܢ. ܠܐ، ܠܐ ܡܢܫܚ ܠܗ. ܫܒܪ̈ܢ، ܡܢܫܚ ܠܗ ܠܫܢܢ ܝܢ ܠܐ؟ ܠܐ ܡܢܫܚ ܠܗ ܠܫܢܢ. ܩܡܘܕܝ ܠܐ ܡܢܫܚ ܠܗ؟ ܡܢ ܣܒܒ ܒܥܝܚ ܠܗ. ܡܘܕܝ؟ ܒܥܝܚ. ܒܥܝܚ ܠܗ. ܚܝܬ، ܒܣܡܐ ܓܢܟܝ. ܡܢ ܙܒܢܐ ܠܙܒܢܐ ܦܐܫ ܡܚܘܡܝܐ ܗܠ ܡܘܬܐ. ܗܠ ܐܝܡܢ ܡܚܡܚ ܠܗ ܠܫܢܢ ܫܒܪ̈ܢ؟ ܗܠ ܐܝܡܢ؟ ܗܠ ܐܝܡܢ؟ ܗܠ ܡܘܬܐ. ܚܝܬ، ܒܣܡܐ ܓܢܘܟܝ. ܗܕܟܐ ܒܥܝܢܘܟܘܢ ܫܒܪ̈ܢ. ܗܠ ܡܘܬܐ ܡܚܡܚ ܠܗ ܠܫܢܐ ܕܝܢ. ܝܐ ܠܫܢܝ ܚܠܝܐ، ܩܘܠܝ ܩܐܠܘܟ ܒܬ ܝܠܦܢܘܟ، ܩܐ ܐܬܝܢ̈ܐ ܡܢ ܒܬܪ ܡܢܢ. ܫܒܪ̈ܢ ܡܘܚܒ̈ܐ، ܐܚܬܘܢ ܙܥܘܪ̈ܐ، ܐܟܐ ܝܬܘܢ ܓܘ ܓܢܐ، ܐܝ ܕܝܠܗ ܫܡܐ ܕܐܗܐ ܓܢܐ ܕܝܘܟܘܢ ܝܠܗ ܕܢܝܢܘܐ. ܒܬ ܝܠܦܝܬܘܢ ܠܫܢܐ ܣܘܪܝܝܐ، ܘܐܚܬܘܢ ܒܬ ܦܝܫܝܬܘܢ ܓܘܪ̈ܐ، ܒܬ ܐܬܝ ܚܕܟܡܐ ܐܚܪ̈ܢܐ ܙܥܘܪ̈ܐ، ܩܕ ܐܚܬܘܢ ܡܠܦܝܬܘܢ ܩܐ ܫܒܪ̈ܐ ܙܥܘܪ̈ܐ، ܐܝܟ ܡܠܦܢ̈ܐ ܕܝܘܟܘܢ ܕܝܠܗ ܡܠܘܦܐ ܩܐܠܘܟܘܢ. ܓܘ ܬܫܥܝܬܐ ܦܐܫ ܕܟܝܪܐ، ܡܢ ܕܪܐ ܠܕܪܐ، ܝܐ ܠܫܢܝ ܚܠܝܐ. ܓܘ ܬܫܥܝܬܐ ܐܝܟ ܕܗܠ ܐܕܝܘܡ ܝܘܡܐ، ܓܘ ܬܫܥܝܬܐ ܟܐ ܐܬܐ ܠܕܟܪܐ، ܝܐ ܠܫܢܝ ܚܠܝܐ. ܫܒܪ̈ܐ، ܡܢܕܪܫ ܒܩܪܢܘܟܘܢ، ܡܚܒܝܬܘܢ ܠܫܢܐ ܣܘܪܝܝܐ؟ ܟܠܘܟܘܢ ܡܚܕܕܐ. ܗܐ، ܡܘܕܝ؟ ܡܚܒܚ. ܡܘܕܝ ܡܚܒܬ؟ ܠܫܢܐ ܚܠܝܐ، ܡܘܪ ܠܫܢܐ ܣܘܪܝܝܐ. ܠܫܢܐ ܣܘܪܝܝܐ. ܚܝܝܬܘܢ، ܒܣܡܐ ܓܢܘܟܘܢ. ܫܒܪ̈ܢ ܡܘܚܒ̈ܐ، ܗܕܝܐ ܝܕܥ ܠܢ ܩܡ ܐܡܪܢܘܟܘܢ، ܩܡ ܡܠܦܢܘܟܘܢ، ܚܡܚ ܠܗ ܠܫܢܐ ܣܘܪܝܝܐ ܓܘ ܠܒܢ ܘܓܘ ܗܘܢܢ، ܘܒܬ ܦܐܫ ܕܟܝܪܐ ܡܢ ܕܪܐ ܠܕܪܐ، ܘܐܚܬܘܢ ܒܬ ܝܠܦܝܬܘܢ ܠܫܢܐ ܣܘܪܝܝܐ، ܩܕ ܐܬܝܢ ܐܚܪ̈ܢܐ ܒܘܫ ܙܥܘܪ̈ܐ ܡܢܘܟܘܢ، ܩܕ ܐܘܦ ܐܢܝ ܡܠܦܝܬܘܢ ܠܫܢܐ ܣܘܪܝܝܐ. ܐܝܬܠܢ ܦܣܘܩܬܐ ܐܚܪܬܐ، ܫܒܪ̈ܢ ܡܘܚܒ̈ܐ، ܐܝ ܕܝܠܗ ܚܡܫܐ ܪ̈ܚܫܐ ܕܒܪܢܫܐ. ܡܘܕܝ ܝܠܗ ܐܢ ܚܡܫܐ ܪ̈ܚܫܐ ܕܒܪܢܫܐ؟ ܗܠܒܬ ܐܚܬܘܢ ܝܬܘܢ ܙܥܘܪ̈ܐ، ܗܕܝܐ ܐܢܐ ܒܬ ܐܡܪܢ ܡܘܕܝ ܝܠܗ ܩܬܘܟܘܢ ܐܢ ܚܡܫܐ ܪ̈ܚܫܐ ܕܒܪܢܫܐ. ܝܠܗ ܚܕ ܡܢܝܗܝ ܚܝܪܐ. ܚܝܪܐ ܡܘܕܝ ܝܠܗ؟ ܚܝܪܐ. ܝܥܢܝ ܚܙܝܐ. ܗܕܝܐ ܡܘܕܝ ܕܚܙܝܐ ܡܢܝ ܝܠܗ؟ ܡܘܕܝ ܕܚܙܝܐ؟ ܠܝܠܝܐ. ܐܢܓܠܝܢܐ. ܐܢܓܠܝܢܐ. ܕܐܟܝ ܩܡ ܝܕܥܬ ܕܝܠܗ ܐܢܓܠܝܢܐ؟ ܝܘܬ ܒܚܙܝܐ ܒܝܗ. ܠܐ ܚܘܪܝ؟ ܚܝܬ ܒܣܡܐ ܓܢܘܟ. ܐܝܬܠܢ ܛܥܡܬܐ. ܡܘܕܝ ܐܝܬܠܢ ܐܬܪܐ ܡܘܕܝ ܝܠܗ؟ ܛܥܡܬܐ. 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 ܝܥܢܝ ܝܠܗ ܡܢܕܝ ܕܛܥܡܚ ܠܗ. ܐܝܬܠܢ ܫܡܥܬܐ. ܗܕܝܐ ܐܢܐ ܗܘܡܙܡ ܠܝ، ܩܡ ܫܡܥܬ ܠܗ ܩܐܠܝ. ܕܐܟܝ ܩܡ ܫܡܥܬ ܠܗ ܩܐܠܝ؟ ܒܢܬܝܬܘܟ. ܕܐܟܝ ܩܡ ܫܡܥܬ ܠܗ ܩܐܠܝ؟ ܢܬܝܬܝ. ܚܝܬ ܒܣܡܐ ܓܢܘܟ. ܐܢܝ ܟܡܐ؟ ܐܢܝ ܬܠܬܐ. ܚܕ ܡܢܝܗܝ ܝܠܗ ܚܝܪܐ، ܡܘܪܢ ܚܝܪܐ. ܪܘܡܢܐ. ܛܥܡܬܐ. ܫܡܥܬܐ. ܚܝܝܬܘܢ. ܡܝܟܬܐ. ܡܝܟܬܐ. ܐܝܓܗ ܕܡܝܟܚ ܪܝܚܐ. ܪܝܚܐ ܒܣܝܡܐ ܝܢ ܠܐ ܒܣܝܡܐ. ܡܘܕܝ ܝܠܗ؟ ܡܝܟܬܐ. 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 ܚܝܝܬܘܢ. ܡܢܝ ܡܢܘܟܘܢ ܒܐܡܪ ܛܠܝ ܐܢܝ ܚܡܫܐ؟ ܡܢܝ ܩܡ ܝܕܥ ܠܗ؟ ܡܢܝ؟ ܡܢܕܪܫ ܐܡܪܢ ܩܐܠܘܟܘܢ ܘܬܚܘܪܢ ܩܕ ܐܡܪܝܬܘܢ ܐܚܬܘܢ ܩܐܠܝ. ܚܝܪܐ. ܛܥܡܬܐ. ܫܡܥܬܐ. ܡܝܟܬܐ. ܓܝܫܬܐ. ܩܡ ܝܕܥܝܬܘܢ ܠܗ؟ ܚܝܝܬܘܢ ܒܣܡܐ ܓܢܘܟܘܢ. ܫܘܪܝ ܡܘܚܒ̈ܐ، ܗܕܝܐ ܒܬ ܩܪܝܢ ܩܐܠܘܟܘܢ. ܡܫܡܥܘܢ ܐܠܝ. ܟܕ ܒܐܘܪܚܐ ܕܥܝܢܐ ܡܨܚ ܦܪܫܚ ܠܟܠ ܡܢܕܝ ܒܚܝܪܬܢ. ܐܠܐ ܘܦܪܫܚ ܒܝܢ ܡܢܕܝ ܘܡܢܕܝ. ܐܝܐ ܒܡܘܕܝ ܫܘܪܢ ܡܘܚܒ̈ܐ؟ ܒܥܝܢܐ. ܒܥܝܢܐ ܕܝܢ ܬܐ ܡܘܕܝ ܝܠܗ؟ ܩܕ ܦܪܫܚ ܡܢܕܝ ܘܡܢܕܝ. ܩܐ ܛܘܦܣܐ، ܓܘܢܐ ܡܨܚ ܐܡܪܚ ܗܢܐ ܚܘܪܐ ܐܘ ܗܢܐ ܟܘܡܐ. ܫܘܪܝ ܐܬܝ ܚܒܪܬܝ ܐܗܐ ܡܘ ܓܘܢܐ ܝܠܗ؟ ܐܘܐ ܡܘܕܝ ܕܠܝܫܬܐ ܝܠܗ ܡܘ ܓܘܢܐ ܝܠܗ؟ ܘܪܕܝ. ܕܐܟܝ ܩܡ ܝܕܥܬ ܘܪܕܝ ܝܠܗ؟ ܒܚܙܝܬܐ. ܕܐܟܝ؟ ܡܘܪ ܒܚܙܝܬܐ. ܐܝܢܟ، ܐܢ ܐܝܢܟ ܫܛܪܢܐ ܩܡ ܝܕܥܬ ܠܗ ܐܗܐ ܡܘ ܓܘܢܐ ܝܠܗ. ܕܝ ܠܘܟܘܢ؟ ܚܝܝܬܘܢ. ܒܐܘܪܚܐ ܕܠܫܢܐ ܡܨܚ ܦܪܫܚ ܒܝܢ ܩܪܝܪܐ ܘܫܚܝܢܐ، ܒܝܢ ܚܠܝܐ ܘܚܡܘܨܐ. ܒܐܘܪܚܐ ܕܢܬܐ ܡܨܚ ܫܡܥܚ ܠܩܠܐ ܘܦܪܫܚ ܒܝܢ ܩܠܐ ܘܩܠܐ، ܐܢ ܗܘܐ ܩܠܐ ܕܐܢܫܐ ܐܘ ܚܝܘܐ. ܗܠܒܬ ܫܘܪܢ ܡܘܚܒ̈ܐ ܗܕܝܐ ܐܢ ܚܙܝܬܘܢ ܚܕ ܐܢܫܐ ܝܢ ܚܝܘܐ، ܐܢ ܗܘܡܙܡ ܠܗ ܝܢ ܐܢ ܥܒܕ ܩܠܐ ܐܝܟ ܚܝܘܐ، ܒܝܕܥܝܬܘܢ ܐܗܐ ܐܢܫܐ ܝܠܗ ܗܡܙܘܡܐ ܝܢ ܝܠܗ ܚܝܘܐ. ܒܐܘܪܚܐ ܕܢܚܝܪܐ ܡܨܚ ܡܝܚܚ ܘܦܪܫܚ ܒܝܢ ܪܝܚܐ ܒܣܝܡܐ ܘܠܐ ܒܣܝܡܐ. ܗܕܝܐ ܐܢ ܐܙܠܝ، ܗܕܝܐ ܐܢܐ ܐܢ ܡܚܝܢ ܚܕ ܪܝܚܐ، ܚܙܝܬܘܢ ܐܗܐ ܪܝܚܐ ܒܣܝܡܐ ܝܠܗ ܝܢ ܠܐ، ܒܕܐܟܝ؟ ܒܐܘܪܚܐ ܕܡܝܟܬܐ ܐܝܢ ܕܝܠܗ ܢܚܝܪܐ. ܒܐܘܪܚܐ ܕܡܘܕܝ ܚܘܪܝ؟ ܢܚܝܪܐ. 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 ܚܝܬ ܒܣܡܐ ܓܢܘܟ. ܒܐܘܪܚܐ ܕܡܓܝܫܬܐ ܡܨܚ ܦܪܫܚ ܠܡܢܕܝ ܩܐ ܛܘܦܣܐ ܒܝܢ ܡܢܕܝ ܩܪܝܪܐ ܐܘ ܫܚܝܢܐ، ܐܘ ܒܝܢ ܡܢܕܝ ܪܟܝܟܐ ܐܘ ܩܫܝܐ. ܩܡ ܝܕܥܝܬܘܢ ܐܢܝ ܚܡܫܐ ܪ̈ܓܫܐ ܕܒܪܢܫܐ؟ ܚܝܬܘܢ ܒܣܡܐ ܓܢܘܟܘܢ. ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܒܬ ܐܙܠܚ ܠܚܕ ܦܨܘܠܐ ܟܪܝܐ، ܒܬ ܕܥܪܚ ܥܡܘܟܘܢ. ܫܒܪ̈ܢ ܡܘܚܒ̈ܐ، ܕܥܪܢ ܥܡܘܟܘܢ ܘܗܕܝܐ ܐܢܝ ܫܒܪ̈ܢ ܫܦܝܪ̈ܐ ܐܢܝ ܕܝܠܗ ܓܘ ܓܢܬ ܢܝܢܘܐ ܒܬ ܐܡܪܝ ܠܢ ܚܕܐ ܨܠܘܬܐ. ܛܪܦܘܢ ܩܐ ܚܕܕܐ. ܚܝܝܬܘܢ ܒܣܡܐ ܓܢܘܟܘܢ. ܫܒܪ̈ܢ ܡܘܚܒ̈ܐ، ܕܥܪܢ ܥܡܘܟܘܢ، ܗܕܝܐ ܒܬ ܗܘܐ ܠܢ ܚܕܟܡܐ ܦܣܘܩܝܬ̈ܐ ܐܚܪ̈ܢܐ. ܫܒܪ̈ܢ، ܗܕܝܐ ܒܬ ܡܚܙܢܘܟܘܢ ܐܗܐ. ܐܝܐ ܝܠܗ ܡܦܐ. ܡܘܕܝ ܝܠܗ ܫܡܗ؟ ܡܦܐ. ܚܝܝܬܘܢ. ܡܦܐ ܡܘܕܝ ܝܠܗ؟ ܝܠܗ ܟܠܗ ܡܬܘܬ̈ܐ ܕܒܢܝ̈ ܐܘܡܬܢ ܓܘ ܕܐܗܐ ܡܦܐ. ܘܗܕܝܐ ܡܚܙܢܘܟܘܢ ܡܬܐ ܕܝܘܟܘܢ ܚܠܝܬܐ. ܡܬܐ ܕܝܘܟܘܢ ܡܘܕܝ ܝܠܗ ܫܡܗ ܫܒܪ̈ܢ؟ ܕܝܢܐ. ܡܚܒܝܬܘܢ ܐܗܐ ܡܬܐ ܕܝܢܐ؟ ܡܚܒܝܬܘܢ ܠܗ؟ ܒܣܡܬܐ ܝܠܗ ܡܬܐ ܕܝܢܐ؟ ܚܝܝܬܘܢ، ܒܣܡܐ ܓܢܘܟܘܢ. ܗܕܝܐ ܐܢܐ ܘܐܚܬܘܢ ܒܬ ܚܕܪܚ ܚܙܚ ܕܝܢܐ ܐܝܟܐ ܝܠܗ. ܚܒܪܬܝ ܕܘܩ ܡܢܝ. ܕܘܩ ܠܗ. ܕܘܩ، ܕܘܩ، ܦܬܘܚ ܠܗ. ܚܝܝܬ. ܚܕܪܚ ܒܬܪ ܕܝܢܐ ܐܝܟܐ ܝܠܗ، ܚܙܚ ܡܢܝ ܡܢܢ ܚܙܐ ܠܗ ܕܝܢܐ. ܚܙܘ ܦܪܓܘܢ. ܐܝܟܐ ܝܠܗ ܕܝܢܐ؟ ܐܝܟܐ ܝܠܗ ܡܬܐ ܕܝܢܐ ܫܒܪܢ؟ ܡܘܕܝ ܝܬܘܢ ܒܚܙܝܐ؟ ܐܢܝ ܟܠܗ ܝܠܗ ܡܬܘ̈ܬܐ ܕܒܢܝ̈ ܐܘܡܬܢ. ܚܙܚ ܡܬܐ ܕܝܢܐ ܐܝܟܐ ܝܠܗ. ܚܕܪܚ، ܚܕܪܚ ܒܬܪ ܕܝܢܐ، ܚܘܪܝ ܚܕܘܪ. ܡܨܬ ܚܙܝܬ ܠܗ ܕܝܢܐ ܐܝܟܐ ܝܠܗ؟ ܐܝܟܐ ܝܠܗ؟ ܐܝܟܐ ܝܠܗ ܕܝܢܐ؟ ܡܚܙܢܐ ܩܐܠܘܟܘܢ ܕܝܢܐ ܐܢܐ؟ ܡܚܙܢܐ؟ ܒܥܝܬܘܢ ܝܕܥܝܬܘܢ ܐܝܟܐ ܟܐ ܢܦܠܐ ܕܝܢܐ؟ ܗܕܝܐ ܡܚܙܢܐ ܩܐܠܘܟܘܢ. ܗܘܠܗ ܕܝܢܐ. ܐܝܟܐ ܝܠܗ ܕܝܢܐ ܫܒܪܢ؟ ܡܬܘ ܐܝܕܐ ܚܒܪܬܝ ܗܝ. ܐܝܐ ܡܘܕܝ ܝܠܗ؟ ܕܝܢܐ. ܡܘܕܝ ܝܠܗ؟ ܕܝܢܐ. ܚܝܝܬܘܢ، ܩܡ ܝܕܥܝܬܘܢ، ܝܥܢܝ ܝܕܥ ܠܘܟܘܢ ܗܕܝܐ ܕܝܢܐ ܐܝܟܐ ܢܦܠܐ ܓܘ ܡܦܐ؟ ܩܡ ܝܕܥܝܬܘܢ ܠܗ؟ ܚܝܝܬܘܢ. ܗܕܝܐ ܐܡܪܢ ܩܐܠܘܟܘܢ ܐܬܘ̈ܬܐ ܕܕܝܢܐ ܡܘܕܝ ܝܠܗ. ܕܠܬ. ܝܘܕ. ܢܘܢ. ܐܠܦ. ܚܝܝܬܘܢ، ܡܘܕܝ ܦܝܫܐ؟ ܕܝܢܐ. ܚܝܝܬܘܢ. ܗܕܝܐ ܐܝܐ ܡܬܚ ܠܗ، ܚܙܐ ܠܢ ܐܚܢܝ ܐܝܟܐ ܟܐ ܢܦܠܐ ܕܝܢܐ ܓܘ ܡܦܐ. ܫܒܪܢ ܡܘܚܒ̈ܝ، ܐܝܬܠܝ ܚܕܟܡܐ ܡܕܥܘܢܝܬ̈ܐ ܩܐܠܘܟܘܢ، ܒܬ ܡܠܦܢܝ ܩܐܠܘܟܘܢ ܩܕ ܝܠܦܝܬܘܢ ܠܗܝ. ܠܐ ܗܘܝܬ ܒܚܕܪܐ ܥܡ ܚܒܪ̈ܢܐ ܒܝܫ̈ܐ. ܡܘܕܝ ܐܡܪܝ؟ ܡܢܝ ܦܘܪܡܐ ܠܗ ܡܘܕܝ ܐܡܪܝ؟ ܡܘܕܝ ܗܘܝܬ؟ ܡܘܕܝ ܥܒܕܬ؟ ܠܐ ܚܕܪܬ، ܠܐ ܓܘܓܬ ܡܢ ܚܒܪ̈ܢܐ ܒܝܫ̈ܐ. ܒܝܫ̈ܐ. ܩܐ ܡܘܕܝ ܫܒܪܢ ܠܐ ܚܕܪܚ ܐܚܢܝ ܡܢ ܚܒܪ̈ܢܐ ܒܝܫ̈ܐ؟ ܐܠܐ ܥܡ ܚܒܪ̈ܢܐ ܛܒ̈ܐ. ܡܢ ܡܢܝ ܓܘܓܚ؟ ܡܢ ܐܘ ܚܒܪ̈ܢܐ، ܡܢ ܚܒܪ̈ܢܐ ܛܒ̈ܐ. ܠܐ ܓܘܓܚ ܡܢ ܕܐܢܝ ܚܒܪ̈ܢܐ ܒܝܫ̈ܐ، ܐܢܝ ܕܡܣܚܪܝ ܒܝܢ ܘܐܢܝ ܕܠܐ ܡܠܦܝ ܠܢ ܟܘ ܡܢܕܝ. ܒܣ ܐܝܢܐ ܓܘܓܚ ܡܢ ܚܒܪ̈ܢܐ ܛܒ̈ܐ. ܗܕܝܐ ܐܚܬܘܢ ܟܠܘܟܘܢ ܝܬܘܢ ܚܒܪ̈ܢܐ ܛܒ̈ܐ. ܩܐ ܡܘܕܝ ܝܬܘܢ ܚܒܪ̈ܢܐ ܛܒ̈ܐ؟ ܡܢ ܣܒܒ ܬܝܒ ܠܘܟܘܢ ܘܡܘܫܡܥ ܠܘܟܘܢ ܐܠܝ، ܘܝܘܢ ܡܠܘܦܐ ܩܐܠܘܟܘܢ ܡܢܕܝܢ̈ܐ ܪܒܐ ܨܦܝܝ ܘܓܘ ܚܘܪܙܐ ܕܪܢܝܐ. ܐܠܐ ܩܪܝ ܠܕܪܫܘܟ ܝܘܡܐ ܒܝܘܡܐ. ܡܘܕܝ ܥܒܕܝܬܘܢ ܫܒܪܢ ܡܘܚܒ̈ܐ؟ ܩܪܚ ܕܪܫܐ ܕܝܢ ܝܘܡܐ ܒܝܘܡܐ. ܠܐ ܡܓܪܒܬ ܫܒܩܬ ܠܕܪܫܘܟ. ܡܘܕܝ ܥܒܕܚ ܫܒܪܢ ܡܘܚܒ̈ܐ؟ ܩܪܚ ܠܗ ܠܕܪܫܢ ܝܘܡܐ ܒܝܘܡܐ، ܘܠܐ ܡܓܪܒܚ ܫܒܩܚ ܠܗ ܕܪܫܢ ܩܐ ܝܘܡܐ ܐܚܪܢܐ، ܩܕ ܗܘܚ ܙܪܝܙܐ ܘܩܕ ܗܘܚ ܟܫܝܪ̈ܐ ܓܘ ܡܕܪܫܬܐ. ܒܥܝܬܘܢ ܐܙܠܝܬܘܢ ܡܕܪܫܬܐ ܫܒܪ̈ܐ ܡܘܚܒ̈ܐ؟ مدرسة، ܡܕܪܫܬܐ ܒܥܝܬܘܢ ܐܙܠܝܬܘܢ؟ ܡܚܒܝܬܘܢ ܡܕܪܫܬܐ ܐܙܠܝܬܘܢ؟ ܘܗܘܝܬܘܢ ܟܫܝܪ̈ܐ ܓܘܗ؟ ܘܝܠܦܝܬܘܢ ܠܫܢܐ ܣܘܪܝܝܐ؟ ܚܝܝܬܘܢ، ܒܣܡܐ ܓܢܘܟܘܢ. ܫܒܪܢ ܡܘܚܒ̈ܐ، ܗܕܝܐ ܒܬ ܝܗܒܢ ܩܬܘܟܘܢ ܚܕܟܡܐ ܡܓܠܝܬ̈ܐ، ܐܝܢܝ ܕܝܠܗ ܫܡܗ ܗܒܘ̈ܐ. ܡܘܕܝ ܝܠܗ ܫܡܐ ܕܐܝܐ ܡܓܠܬܐ؟ ܗܒܘ̈ܐ. ܡܘܕܝ؟ ܩܠܐ ܕܡܢܐ؟ ܗܒܘ̈ܐ. ܗܒܘ̈ܐ، ܗܒܘ̈ܐ. ܗܕܝܐ ܚܙܚ ܡܘܕܝ ܐܝܬܢ ܓܘ ܕܐܗܐ ܡܓܠܬܐ ܕܗܒܘ̈ܐ ܩܕ ܡܠܦܢ ܩܐܠܘܟܘܢ. ܝܠܐ ܫܘܪܝܐ ܝܗܒܢܘܟܘܢ ܘܐܚܬܘܢ ܚܕ ܚܕ ܦܬܘܚܢ ܦܩܬ. ܐܢܝ ܝܠܗ ܩܐܠܘܟܘܢ ܩܕ ܐܙܠܝܬܘܢ ܠܒܝܬܐ، ܐܝܬ ܓܘܗ ܪܘܫܡܐ، ܐܝܬ ܓܘܗ ܪܒܐ ܡܢܕܝܢ̈ܐ ܨܦܝܝ. ܦܩܬ، ܦܩܬ ܚܒܪܬܝ. ܦܬܘܚܢ، ܐܘܦ ܟܠܘܟܘܢ ܦܬܘܚܘܢ ܡܢܝ. ܗܐ، ܦܩܬ ܚܒܪܬܝ. ܗܐ، ܡܘܕܝ ܒܥܝܬ ܐܬܝ؟ ܝܠܐ ܦܬܘܚܘܢ ܫܒܪ̈ܢ ܡܘܚܒ̈ܐ، ܚܝܝܬܘܢ. ܦܬܘܚܘܢ ܟܠܘܟܘܢ ܐܝܐ. ܦܬܐ 12. ܝܠܐ ܫܒܪ̈ܢ ܡܘܚܒ̈ܐ، ܚܝܬ، ܚܝܬ، ܒܣ ܡܘܕܝ ܝܠܗ؟ ܚܝܬ، ܚܝܬ. ܦܬܚ ܠܘܟܘܢ ܐܝܐ. ܡܘܕܝ ܝܠܗ ܒܐܡܪܐ ܩܐܠܢ؟ ܒܐܡܪܐ ܟܢܫ ܫܡܐ، ܟܢܫ. ܫܒܪ̈ܢ ܚܕ ܥܒܘܕܘܢ ܬܪܝ. ܡܢܝ ܡܨܐ ܥܒܕ ܬܪܝ ܓܘ ܐܝܕܬ̈ܐ؟ ܥܒܘܕܘܢ ܬܪܝ. ܬܪܝ. ܬܪܝ ܝܬܝܪ ܬܪܝ. ܬܪܝ ܝܬܝܪ ܬܪܝ ܟܡܐ ܦܝܫܐ؟ ܐܪܒܥܐ. ܟܡܐ ܦܝܫܐ؟ ܐܪܒܥܐ. ܬܪܝ ܝܬܝܪ ܬܪܝ ܟܡܐ؟ ܐܪܒܥܐ. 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 ܬܪܝ ܝܬܝܪ ܬܪܝ ܟܡܐ ܚܒܪܬܝ؟ ܐܪܒܥܐ. ܚܝܬ، ܒܣܡܐ ܓܢܟܝ. ܗܕܝܐ ܐܢܐ ܒܬ ܫܩܠܢ ܩܢܝܐ، ܫܩܠܢ ܓܘܢܐ ܣܡܘܩܐ. ܐܘܐ ܡܘ ܓܘܢܐ ܝܠܗ؟ ܣܡܘܩܐ. ܡܘܕܝ ܝܠܗ؟ ܣܡܘܩܐ. ܘܕܐܟܝ ܝܕܥ ܠܢ ܐܘܐ ܓܘܢܐ ܣܡܘܩܐ ܝܠܗ؟ ܒܥܝܢܢ، ܥܝܢܐ ܩܡ ܚܙܚ ܠܗ ܘܝܕܥ ܠܢ ܓܘܢܐ ܣܡܘܩܐ ܝܠܗ. ܘܗܕܝܐ ܐܝܬܠܘܟ ܣܡܘܩܐ؟ ܐܝܬܠܘܟ ܩܢܝܐ ܫܛܪܢܐ؟ ܝܠܐ. ܝܠܐ، ܚܝܬ، ܒܣܡܐ ܓܢܘܟ. ܗܕܝܐ ܫܒܪܢ ܡܘܚܒ̈ܝ ܕܝܝ، ܐܢܐ ܠܐܟܐ ܒܬ ܟܬܒܢ ܐܪܒܥܐ، ܘܒܬܪ ܗܕܟ ܐܘܦ ܐܚܬܘܢ ܟܬܒܝܬܘܢ. ܚܙܘ، ܚܙܘ، ܐܪܒܥܐ ܕܐܟܝ ܟܬܒܚ ܠܗ. ܗܕܟܐ. ܩܡ ܟܬܒܢ ܩܐܠܘܟܘܢ ܐܪܒܥܐ. ܚܙܐ ܠܘܟܘܢ؟ ܬܪܝ ܝܬܝܪ ܬܪܝ ܟܡܐ؟ ܚܝܬܘܢ. ܐܝܬܠܢ ܐܪܒܥܐ ܝܬܝܪ ܬܪܝ. ܡܢܝ ܥܒܕ ܠܝ ܐܪܒܥܐ ܓܘ ܐܝܕܗ؟ ܐܢܐ. ܕܐܟܝ ܥܒܕܝ ܠܗ ܐܪܒܥܐ؟ ܐܪܒܥܐ، ܐܪܒܥܐ. ܠܐ، ܠܐ، ܐܢܐ ܐܬܢ ܗܕܟܐ ܓܘ ܐܝܕܬܘܟܘܢ. ܐܝܐ ܟܡܐ ܝܠܗ؟ ܐܪܒܥܐ. ܐܪܒܥܐ. ܟܠܘܟܘܢ ܡܚܕܕܐ، ܐܝܐ ܟܡܐ ܝܠܗ؟ ܐܪܒܥܐ. ܐܪܒܥܐ. ܘܐܬܝ ܥܒܕ ܐܪܒܥܐ ܚܒܪܬܝ، ܥܒܕ ܐܪܒܥܐ. ܘܐܬܝ ܥܒܕ ܬܪܝ. ܬܪܝ. ܚܝܬ، ܒܣܡܐ ܓܢܘܟ. ܐܪܒܥܐ ܘܬܪܝ ܟܡܐ؟ ܝܠܐ ܚܘܪܝ، ܐܢܐ ܘܐܬܝ ܡܢܚ ܠܗܝ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܩܡ ܥܒܕܚ ܠܗ ܟܢܫ، ܟܡܐ ܦܝܫܠܗ؟ ܐܫܬܐ. ܐܫܬܐ. ܟܠܘܟܘܢ ܐܡܘܪܘܢ ܐܫܬܐ. ܐܫܬܐ. ܗܕܝܐ ܒܬ ܟܬܒܢ ܩܐܠܘܟܘܢ ܠܐܟܐ ܐܫܬܐ. ܐܝܐ ܝܠܗ ܐܫܬܐ. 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 ܐܢܐ ܐܝ ܡܨܢ. ܐܬܝ ܡܨܬ ܟܬܒܬ؟ ܡܨܬ ܟܬܒܬ؟ ܦܩܕ ܟܬܘ. ܦܩܕ. ܟܬܘ. ܟܬܘ. ܟܬܘ ܡܚܕܝ، ܚܙܝ ܐܢܐ ܟܬܒܢ ܐܫܬܐ. ܝܐ ܡܨܬ ܟܬܒܬ ܐܫܬܐ؟ ܐܟ، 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 ܚܘܪܝ. ܚܕ. ܗܐ. ܟܬܘ ܐܫܬܐ. ܗܕܟܐ ܘܗܕܟܐ. ܝܠܐ، ܟܬܘ. ܩܕ ܛܪܦܚ ܩܐܠܘܟ. ܝܠܐ. ܚܝܬ، ܒܣܡܐ ܓܢܘܟ، ܛܪܘܦܘܢ ܩܐ ܚܒܪܝ، ܝܠܐ، ܟܬܘ ܠܗ ܐܫܬܐ. ܚܝܬ، ܒܣܡܐ ܓܢܘܟ. ܚܙܚ ܡܘܕܝ ܐܚܪܢܐ ܐܝܬܠܢ ܓܘ ܕܐܗܐ ܡܓܠܬܐ. ܐܝܬܠܢ ܬܘܫܐ. ܡܘܕܝ ܐܝܬܠܢ؟ ܬܘܫܐ. ܬܘܫܐ. ܐܝܘܐ ܡܨܬ. ܐܝܬܠܢ ܠܐܟܐ ܒܝܬܐ، ܐܟܐ ܐܝܬܠܢ ܪܕܝܬܐ، ܐܟܐ ܝܠܗ ܓܢܬܐ. ܚܙܚ ܡܢ ܕܐܝܟܐ ܡܫܪܚ، ܠܐ، ܡܫܪܚ ܡܢ ܪܕܝܬܐ ܘܚܙܚ ܕܐܟܝ ܒܬ ܡܛܚ ܠܒܝܬܐ. ܫܒܪܢ ܡܘܚܒ̈ܝ، ܚܙܝܡܘܢ ܡܢ ܕܐܟܐ. ܚܙܝܡܘܢ ܒܝ ܩܕ ܐܙܠܝܬܘܢ ܒܝܬܐ ܐܘܦ ܐܚܬܘܢ ܝܠܦܝܬܘܢ. ܒܬܪ ܗܕܟ ܕܐܟܝ ܫܒܪܢ، ܐܝܟܐ ܐܙܠܚ؟ ܗܐ. ܗܐ، ܐܙܠܚ ܠܒܝܬܐ. ܡܡܛܚ ܠܗ ܠܒܝܬܐ. ܘܒܬܪ ܗܕܟ ܗܕܟܐ ܨܠܚ ܩܐ ܐܠܬܚ، ܒܬ ܐܣܩܚ ܠܐܟܐ، ܡܐܟܐ. ܕܘܣ ܝܘܢ ܥܒܕܐ ܠܗ ܫܒܪ̈ܐ؟ ܗܐ. ܕܘܣ ܝܠܗ؟ ܠܐ، ܠܐ ܝܠܗ ܕܘܣ ܫܒܪܢ. ܠܐ ܫܒܪܢ ܠܐ ܝܠܗ ܕܘܣ. ܡܢ ܕܐܟܐ، ܐܝ ܡܢ ܕܐܟܐ. ܡܢ ܕܐܟܐ. ܕܘܪܐ. ܘܐܝܟܐ ܡܛܐ ܠܢ؟ ܒܝܬܐ. ܚܝܬܘܢ. ܝܠܐ ܛܪܘܦܘܢ ܩܐܠܝ ܫܒܪ̈ܐ. ܚܝܬܘܢ، ܒܣܡܐ ܓܢܘܟܘܢ. ܚܙܚ ܡܘܕܝ ܐܚܪܢܐ ܐܝܬܠܢ ܓܘ ܕܐܗܐ ܟܬܒܐ. ܚܙܝܡܘܢ ܫܒܪܢ ܡܘܚܒ̈ܐ، ܐܟܐ ܝܠܗ ܥܒܘܕܢ ܦܬܐ ܕ13، ܐܝܐ، ܐܝܐ. ܡܫܟܚ ܠܦܘܪܫܢܐ، ܐܝܬܢ ܬܪܝ ܫܒܪ̈ܐ. ܥܒܘܕ ܐܝܐ ܗܕܝܐ ܫܘ ܚܒܪܝ. ܗܐ. ܗܐ. ܚܙܚ ܦܘܪܫܢܐ، ܐܝܟܐ ܒܬ ܚܙܝܡܘܢ ܐܢܐ ܬܪܝ ܫܒܪ̈ܐ. ܡܨܬ ܥܒܕܬ ܠܗ؟ ܦܩܕ. ܥܒܕ ܠܗ. ܡܐܝܟܐ ܒܫܪܢ؟ ܡܐܝܟܐ ܒܫܪܢ؟ ܐܢܐ ܐܡܝܪܝ ܩܐܠܘܟ ܡܢ ܪܕܝܬܐ. ܣܩ ܐܠܗ ܚܝܬ. ܗܝ ܡܢ ܕܐܟܐ، ܗܝ ܡܢ ܕܐܟܐ، ܡܢ ܕܐܟܐ، ܠܐ ܓܠܛܬ. ܣܩܬ ܚܨܝ. ܚܝܬ. ܐܠܗ. ܐܝܟܐ ܡܛܐ ܠܘܟ؟ ܒܝܬܐ. ܒܝܬܐ، ܛܪܦܚ ܠܗ، ܝܠܐ. ܫܒܪ̈ܐ ܐܚܬܘܢ ܐܙܠܝܬܘܢ ܒܝܬܐ ܥܒܕܝܬܘܢ ܠܗ. ܩܡ ܒܣܡܐ ܠܘܟܘܢ ܐܝ ܛܐܠܬܐ؟ ܩܡ ܡܚܒܝܬܘܢ ܠܗ؟ ܡܘܚܕܕܐ ܟܠܘܟܘܢ ܩܡ ܡܚܒܝܬܘܢ ܠܗ؟ ܚܝܬܘܢ، ܒܣܡܐ ܓܢܘܟܘܢ. ܚܙܚ ܡܘܕܝ ܐܚܪܢܐ ܐܝܬܠܢ. ܚܙܚ ܠܕܐܝ ܨܘܪ̈ܝܬܐ، ܝܕܥܝܬܘܢ ܐܝ ܡܘܕܝ ܝܠܗ؟ ܡܘܕܝ ܝܠܗ؟ ܝܠܗ ܒܐܡܪܐ ܩܐܠܢ ܡܫܟܚ ܠܦܘܪܫܢܐ، ܡܫܟܚ ܠܦܘܪܫܢܐ. ܐܝܘܐ ܒܚܙܝܐ ܬܪܝ ܫܒܪ̈ܐ، ܐܝܬܢ 10 ܦܘܪܫܢ̈ܐ ܠܐܟܐ. ܝܠܗ ܠܒܝܫܐ نفس ܓܘܠܐ، ܒܣ ܐܝܬܢ ܚܕܟܡܐ ܡܢܕܝܢ̈ܐ ܝܠܗ ܡܫܘܚܠܦܐ ܠܗ. ܚܘܪܝ ܡܩܠܒ ܐܝܐ ܦܬܐ. ܚܘܪܝ ܡܩܠܒ ܐܝܐ ܦܬܐ، ܚܙܝ، ܚܙܝ، ܚܙܝ ܐܝܐ. ܥܒܕ ܠܗ ܐܝܐ. ܦܬܐ 12. ܠܐ ܐܝܐ. ܦܬܐ 12. ܫܒܘܩ ܚܒܪܘܟ ܡܠܦ. ܐܘܦ، ܒܬ ܩܢܝܐ ܣܡܘܩܐ، ܒܬ ܥܒܕܚ ܚܙܚ ܐܝܟܐ ܐܝܬܢ ܦܘܪܫܢܐ، ܚܙܚ ܥܝܢܬ̈ܐ، ܐܝܬܠܗ ܬܪܝ ܥܝܢܬ̈ܐ، ܢܚܝܪܐ، ܢܚܝܪܐ، ܦܘܡܐ، ܦܘܡܐ، ܚܙܚ ܓܘ ܓܘܠܐ. ܗܕܝܐ ܒܬ، ܗܐ، ܬܪܝ ܐܩܠܬ̈ܐ ܝܠܗ ܕܘܙ. ܐܟܐ ܫܒܪܢ ܚܙܝܡܘܢ، ܐܝܐ، ܐܝܐ ܠܐ ܝܠܗ ܡܘܚܕܝܐ، ܐܝܐ ܚܕ ܦܘܪܫܢܐ. ܐܟܐ ܓܒ ܓܘܠܐ، ܐܝܐ ܬܪܝ ܦܘܪܫܢ̈ܐ، ܐܝܐ ܬܪܝ. ܐܚܬܘܢ ܐܙܠܝܬܘܢ ܠܒܝܬܐ، ܥܒܕܝܬܘܢ ܫܒܪܢ. ܡܘܕܝ ܐܚܪܢܐ؟ ܐܝܬܠܢ ܐܝܐ. ܐܢܝ ܬܠܬܐ. ܐܝܬܠܘܟ ܩܠܡ̈ܐ ܪܒܐ؟ ܚܝܝܬܘܢ. ܐܝܬܠܢ ܦܘܪܫܢܐ ܐܚܪܢܐ ܠܐܟܐ ܫܒܪܢ. ܐܟܐ. ܡܘܕܝ ܐܚܪܢܐ؟ ܐܟܐ. ܐܢܝ ܟܡܐ ܦܘܪܫܢ̈ܐ ܚܙܝܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢ ܐܚܪ̈ܢܐ ܐܙܠܝܬܘܢ ܐܚܬܘܢ ܚܙܝܬܘܢ ܠܗܝ ܓܘ ܒܝܬܐ. ܘܗܠܒܬ ܐܗܐ ܡܓܠܬܐ ܪܒܐ ܝܠܗ ܨܦܝܝ ܩܕ ܝܠܦܝܬܘܢ ܒܘܫ ܙܘܕܐ ܠܫܢܐ ܣܘܪܝܝܐ. ܫܒܪܢ ܡܘܚܒ̈ܐ، ܡܫܡܥܘܢ ܐܠܝ ܩܕ ܐܡܪܢ ܩܬܘܟܘܢ ܒܘܬ ܝܘܠܦܢܐ ܡܫܝܚܝܐ ܘܚܙܚ ܡܘܕܝ ܒܬ ܝܠܦܚ ܡܢ ܝܘܠܦܢܐ ܡܫܝܚܝܐ ܕܝܠܗ ܓܘ ܡܓܠܬܐ ܕܗܒܒ̈ܐ. ܝܘܠܦܢܐ ܡܫܝܚܝܐ، ܡܝܩܪܬܐ ܕܒܒܐ ܘܝܡܐ. ܡܝܩܪܬܐ ܕܡܢܝ؟ ܒܒܐ ܘܝܡܐ. ܡܝܩܪܚ ܠܗܝ ܒܒܢ ܘܝܡܢ. ܡܚܒܝܬܘܢ ܒܒܘܟܘܢ ܘܝܡܘܟܘܢ؟ ܟܡܐ؟ ܟܡܐ ܡܚܒܝܬܘܢ ܠܗܝ؟ ܟܡܐ ܫܒܪܢ ܡܪܡ ܩܠܘܟܘܢ؟ ܚܝܝܬܘܢ، ܒܣܡܐ ܓܢܘܟܘܢ. ܡܠܘܦܢ ܝܠܗ ܦܘܠܘܣ ܫܠܝܚܐ، ܚܒܪܬܝ، ܗܕܝܐ ܡܚܙܢ ܩܠܟܝ ܐܢܐ. ܟܠܢ ܩܕ ܗܘܚ ܡܘܚܕܕܐ، ܩܕ ܝܠܦܚ ܝܘܠܦܢܐ ܡܫܝܚܝܐ. ܦܣܐ ܕܐܪܒܥܐ ܟܐ ܝܠܗ ܚܒܪܬܝ؟ ܡܝܩܪܬܐ ܕܒܒܐ ܘܝܡܐ. ܡܠܘܦܢ ܝܠܗ ܦܘܠܘܣ ܫܠܝܚܐ ܘܒܐܡܪܐ ܝܠܗ: ܒܢܘܢ̈ܐ، ܗܘܝܬܘܢ ܡܫܡܥܢ̈ܐ ܠܐܒܗܘܟܘܢ ܒܡܪܝܐ، ܘܗܕܝܐ ܝܠܗ ܟܐܢܘܬܐ، ܘܗܢܐ ܝܠܗ ܦܘܩܕܢܐ ܩܕܡܝܐ ܕܝܠܗ ܒܦܩܕܐ. ܡܝܩܪ ܠܒܒܘܟ ܘܝܡܘܟ، ܩܕ ܗܘܐ ܠܘܟ ܛܒܬܐ ܘܝܪܟܝ ܚܝܘܟ ܥܠ ܐܪܥܐ. ܩܐ ܐܒܗ̈ܐ ܒܐܡܪܐ ܝܠܗ ܫܠܝܚܐ: ܒܒܘ̈ܬܐ، ܠܐ ܡܟܪܒܝܬܘܢ ܠܒܢܘܢܘܟܘܢ، ܐܠܐ ܡܓܪܘܣܘܢ ܠܗܘܢ ܒܡܪܕܘܬܐ ܘܝܘܠܦܢܐ ܕܡܪܢ. ܡܘܕܝ ܝܠܗ ܒܐܡܪܐ ܫܠܝܚܐ ܦܘܠܘܣ؟ ܝܠܗ ܒܐܡܪܐ: ܡܝܩܪܘܢ ܒܒܘܟܘܢ ܝܡܘܟܘܢ ܫܒܪ̈ܢ ܡܘܚܒ̈ܐ. ܘܡܘܕܝ ܝܠܗ ܒܐܡܪܐ ܩܐ ܐܒܗ̈ܬܐ؟ ܠܐ ܡܟܪܒܝܬܘܢ ܠܗܝ ܝܠ̈ܐ ܕܝܘܟܘܢ، ܐܝܢܐ ܡܓܪܘܣܘܢ ܠܗܝ ܘܡܠܦܘܢ ܠܗܝ ܝܘܠܦܢܐ ܘܡܪܕܘܬܐ. ܦܪܡܝ ܠܘܟܘܢ ܫܒܪ̈ܢ ܡܘܚܒ̈ܐ؟ ܡܚܒܝܬܘܢ ܒܒܘܟܘܢ ܝܡܘܟܘܢ؟ ܘܝܡܘܟܘܢ ܒܒܘܟܘܢ ܡܚܒܝ ܠܘܟܘܢ؟ ܗܠܒܬ ܡܚܒܝ ܠܘܟܘܢ. ܩܡ ܗܕܟܐ ܝܠܗ ܡܫܘܕܪܐ ܠܘܟܘܢ ܠܐܟܐ ܩܕ ܝܠܦܝܬܘܢ ܒܘܫ ܙܘܕܐ ܘܩܕ ܗܘܝܬܘܢ ܡܢܬܝܢ̈ܐ ܓܘ ܚܝܘܬܐ ܕܝܘܟܘܢ. ܫܒܪ̈ܢ ܡܘܚܒ̈ܐ، ܐܝܬܠܢ ܦܣܘܩܬܐ ܐܚܪܬܐ، ܐܝܢ ܕܝܠܗ، ܗܕܝܐ ܒܬ ܚܙܚ ܡܘܕܝ ܝܠܗ. ܩܕ ܐܘܦ ܐܚܬܘܢ ܐܝܬܠܢ ܠܐܟܐ ܕܘܪܫܐ، ܥܒܘܕܘܢ ܦܬܐ ܕ16. ܦܬܐ ܕ16 ܫܒܪ̈ܢ. ܚܝܬ، ܝܠܐ، 16 ܚܒܪܬܝ. 16، 16 ܟܐ ܝܠܗ؟ ܡܩܠܒ، ܡܩܠܒ. ܗܘܠܐ. ܟܐ ܝܠܗ؟ ܥܒܘܕܘܢ ܡܩܠܒ 16 ܚܘܪܝ. ܝܠܗ ܒܐܡܪܐ، ܠܐ ܝܘܬ ܚܙܝܐ؟ ܟܐ ܝܠܗ ܚܙܝܢ؟ ܐܝ، ܚܝܬ ܚܒܪܬܝ، ܒܣܡܐ ܓܢܟܝ. ܐܝ، ܚܝܬ. ܒܐܡܪܐ ܝܠܗ ܩܐܠܢ ܕܘܪܫܐ، ܡܡܛܝ ܚܕܐ ܣܪܛܐ ܒܝܢܬ ܚܫܝܚܬܐ ܠܚܝܡܐ. ܐܝܬܠܢ ܐܩܠܐ، ܡܢܐ، ܬܐܢܐ، ܣܐܡܐ، ܚܠܝܐ، ܟܠܒܐ. ܐܩܠܐ ܕܡܢܝ؟ ܟܠܒܐ. ܐܩܠܐ ܕܡܢܝ؟ ܟܠܒܐ. ܒܬ ܓܪܫܚ ܚܕ ܣܪܛܐ ܠܟܠܒܐ ܫܒܪ̈ܢ ܡܘܚܒ̈ܐ. ܡܢܐ ܕܣܐܡܐ. ܡܢܐ ܕܡܘܕܝ؟ ܣܐܡܐ. ܡܢܐ ܕܣܐܡܐ، ܘܒܬ ܓܪܫܚ ܣܪܛܐ ܠܡܢܐ ܕܣܐܡܐ. ܬܐܢܐ ܚܠܝܐ. ܡܘܕܝ؟ ܬܐܢܐ ܚܠܝܐ. ܐܟܐ ܓܘ ܡܬܐ ܕܝܢܐ ܐܝܬܢ ܬܐܢܐ؟ ܗܐ. ܒܣܝܡܐ ܝܠܗܝ؟ ܗܐ. ܪܒܐ؟ ܗܐ. ܗܕܝܐ ܐܝܬܠܘܟܘܢ ܠܐܟܐ؟ ܗܐ. ܡܝܬܘܢ ܩܕ ܛܥܡܢܝ؟ ܗܐ. ܒܣܝܡܐ ܪܒܐ. ܗܕܝܐ ܒܬ ܓܪܫܚ ܣܪܛܐ، ܬܐܢܐ ܚܠܝܐ. ܘܐܝܟ ܕܐܡܝܪܝ ܩܐܠܘܟܘܢ ܫܒܪ̈ܢ، ܐܙܠܝܬܘܢ ܠܒܝܬܐ، ܐܘܦ ܐܚܬܘܢ ܗܕܟܐ ܥܒܕܝܬܘܢ ܠܗܝ، ܩܕ ܒܘܫ ܙܘܕܐ ܝܠܦܝܬܘܢ. ܚܙܚ ܡܘܕܝ ܐܚܪܢܐ ܒܥܝܬܘܢ ܡܠܦܢܘܟܘܢ ܫܒܪ̈ܢ ܡܘܚܒ̈ܐ. ܝܠܦ ܠܘܟܘܢ ܩܐ ܐܕܝܘܡ؟ ܚܡܠ ܠܘܟܘܢ؟ ܚܝܝܬܘܢ. ܪܒܝܬܐ ܐܡܝܪܗ ܝܗܒܝ ܠܘܟܘܢ ܗܕܝܐ. ܐܝܢܐ ܡܘܕܝ ܐܡܪܬ؟ ܡܠܦܢܝܬܐ ܐܡܝܪܗ ܒܬ ܝܗܒܝ ܠܢ ܕܫܢ̈ܐ، ܠܐ ܐܡܪܬ هدية، ܡܘܪ ܕܫܢ̈ܐ. ܚܝܬ. ܐܝܬܠܢ ܠܐܟܐ ܫܪܢ ܡܘܚܒ̈ܐ ܡܢܕܪܫ ܒܬ ܩܕ ܩܪܝܢ ܩܐܠܘܟܘܢ ܠܫܢܐ ܣܘܪܝܝܐ. ܫܡܐ ܕܚܕܟܡܐ ܚܝܘܬ̈ܐ ܡܫܘܪܝܐ ܒܐܬܘܬܐ ܕܐܠܦ. ܡܘܪܢ ܐܠܦ. ܐܠܦ. ܚܝܠܢܐ. ܒܝܬ. ܓܡܠ. ܕܠܬ. ܗܐ. ܩܐ ܐܕܝܘܡ ܒܣ ܐܢܝ ܐܬܘܬ̈ܐ. ܡܘܪܢ ܐܪܝܐ. ܐܪܝܐ. ܥܡܪܐ. ܥܡܪܐ. ܐܪܢܘܒܐ. ܐܪܢܘܒܐ. ܡܢܝ ܝܠܗ ܚܙܝܐ ܐܪܢܘܒܐ؟ ܝܕܥܝܬܘܢ ܕܐܟܝ ܝܠܗ ܐܪܢܘܒܐ؟ ܕܐܟܝ ܝܠܗ ܐܪܢܘܒܐ؟ ܐܝܢܝ ܡܢ ܕܐܢܝ ܝܠܗ ܐܪܢܘܒܐ ܚܒܪܬܝ؟ ܐܝܢܝ ܡܢ ܕܐܢܝ؟ ܟܠܘܟܘܢ ܡܘܚܙܝܬܐ، ܐܝܢܝ ܝܠܗ ܐܪܢܘܒܐ؟ ܚܝܝܬܘܢ. ܐܝܢܝ ܝܠܗ ܐܪܝܐ؟ ܐܪܝܐ، ܐܪܝܐ. ܐܪܝܐ. ܚܝܝܬܘܢ. ܐܝܢܝ ܝܠܗ ܚܕ ܐܝܠܐ، ܐܝܠܐ. ܐܝܠܐ. ܚܝܝܬܘܢ، ܒܣܡܐ ܓܢܘܟܘܢ، ܚܝܝܬܘܢ. ܫܪܘܢ ܡܘܚܒ̈ܐ، ܡܢܕܝ ܐܚܪܝܐ ܡܘ ܒܥܝܬܘܢ ܐܡܪܝܬܘܢ ܠܝ؟ ܩܡ ܝܗܒܢܘܟܘܢ ܕܫܢ̈ܐ. ܐܡܪܚ ܨܠܘܬܐ ܡܚܕܕܐ؟ ܐܝܢܝ ܨܠܘܬܐ ܡܚܒܝܬܘܢ ܐܡܪܚ؟ ܒܒܢ ܕܫܡܝܐ ܝܕܥܝܬܘܢ ܠܗ؟ ܐܡܪܚ ܠܗ ܟܠܢ ܡܘܚܕܕܐ؟ ܩܕ ܐܠܗܐ ܡܪܢ ܝܫܘܥ ܡܫܝܚܐ ܫܡܥ ܠܗ ܩܠܢ، ܘܩܕ ܡܚܒ ܠܢ، ܘܩܕ ܗܘܚ ܡܢܬܝܢ̈ܐ ܓܘ ܚܝܘܬܢ. ܐܡܪܚ ܠܗ؟ ܟܠܢ ܡܘܚܕܕܐ. ܐܢ ܠܐ ܐܡܪܝܬܘܢ ܐܢܐ ܠܐ ܝܗܒܢܘܟܘܢ ܕܫܢ̈ܐ، ܐܝܟ ܕܪܒܝܬܐ ܐܡܝܪܗ ܩܐܠܘܟܘܢ. ܐܡܪܚ ܒܒܢ ܕܝܠܗ ܒܫܡܝܐ؟ ܚܕ، ܬܪܝ، ܬܠܬܐ. ܒܒܢ ܕܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܫܡܝܐ ܐܘܦ ܐܪܥܐ. ܗܒ ܠܢ ܠܚܡܐ ܣܡܩܢܐ ܠܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܒܚܢܐ ܫܒܩܢ ܚܝܒܝܢ. ܘܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܐ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܐܠܗܐ، ܐܡܝܢ. ܚܝܝܬܘܢ، ܒܣܡܐ ܓܢܘܟܘܢ. ܫܒܪ̈ܢ ܡܘܚܒ̈ܐ، ܡܛܝ ܠܢ ܦܣܘܩܬܐ ܐܚܪܝܬܐ، ܐܝܢ ܕܝܠܗ ܕܫܢ̈ܐ، ܘܗܕܝܐ ܒܕ ܝܗܒܢ ܩܐ ܕܐܢܝ ܫܒܪ̈ܐ ܫܦܝܪ̈ܐ ܕܫܢ̈ܐ. ܙܡܘܩܐ. ܫܘܪܝܐ ܒܬ ܝܗܒܚ ܩܐ ܒܢܬ̈ܐ. ܦܩܕ. ܦܩܕ. ܒܣܝܡܐ ܪܒܐ. ܠܐ ܕܩܪܐ. ܦܩܕ ܚܒܪܬܝ. ܠܐ ܕܩܪܐ. ܠܐ ܕܩܪܐ. ܗܕܝܐ ܒܬ ܝܗܒܚ ܩܐ ܐܘܪܙܐ. ܦܩܕ. ܦܩܕ ܚܘܪܝ. ܒܣܝܡܬܐ ܪܒܐ. ܠܐ ܕܩܪܐ. ܩܡܘܕܝ ܒܥܝܬ ܣܡܘܩܬܐ ܚܘܪܝ، ܐܬܝ ܐܘܪܙܬ؟ ܝܗܒܢܘܟ ܟܣܟܐ. ܦܩܕ. ܐܝܐ ܩܐ ܕܐܘܐ. ܗܕܝܐ ܡܝܢܘܟ. ܦܩܕ ܚܘܪܝ. ܠܐ ܕܩܪܐ. ܠܐ ܕܩܪܐ. ܡܢܝ ܦܝܫܐ؟ ܐܢܕܪܘ، ܟܠ ܐܢܕܪܘ. ܦܩܕ. ܚܙܝܢ̈ܐ ܡܘܚܒ̈ܐ، ܗܠ ܐܟܐ ܒܡܛܚ ܠܚܘܬܡܐ ܡܢ ܚܘܪܙܘܟܘܢ ܫܒܘܥܝܐ ܚܘܪܙܐ ܕܛܪܢܝܐ. ܕܝܘܚ ܗܘܐ ܐܕܝܘܡ ܓܘ ܡܬܢ ܚܠܝܬܐ ܘܥܡ ܕܐܢܝ ܫܒܪ̈ܢ ܫܦܝܪ̈ܐ، ܡܬܐ ܕܕܝܢܐ. ܘܢܝܫܢ ܡܢ ܕܐܗܐ ܚܘܪܙܢ ܝܠܗ ܩܕ ܡܡܛܚ ܬܚܡܢܬܐ ܩܕ ܝܠܦܝ ܠܫܢܐ ܣܘܪܝܝܐ ܩܐ ܕܐܢܝ ܫܒܪ̈ܢ ܐܢܝ ܕܝܠܗܝ ܕܥܬܝܕ ܕܐܗܐ ܐܘܡܬܢ. ܦܘܫܘܢ ܒܫܠܡܐ. ܥܒܘܕܘܢ bye bye ܩܐ ܥܫܬܪ. ܟܠܘܟܘܢ ܡܚܕܕܐ. ܚܝܝܬܘܢ.